እኩም ሐይሳም ወሐይሳት መጣበለትነ ሰላም እንጃ ቀድም እግል ለሰዓት ለለዳለ አኽባር እቀድመኩም። ሰልፍ አርእስ አኽባር። እት ሙዲርያት አቁርደት ወጋሽ ለዐል ሓለት ዘርእ ሰኔት ህሌት። እግል ረዘቆት ሰንዱቅ አማነት ሹሀዳ ተበሩዓት ልተላሌ። ስካን ሙዲርየት አስማጥ ወሐልሐል ወራታት ሕፍዘት ማይ ወትርበት ሰርግሎም። ሐሽም እርሃብ አልሸባብ እግል አብደዮት ጅህድ ትሩድ ክምሰል ለአትሐዜ ተሐበረ። እት ኮንጎ ሕማም ኢቦላ ደገሰ። ወዚር ኻርጅየት ኢራን እት ድወል አፍሪቅያ ዝያረት ወዴ ሀላ። ተፋሲል ለአኽባር። ምን ወርሕ ጁላይ እንደ አንበተ እት ለወስዐ ድዋራት እቅሊም ጋሽ በርካ፣ እብ ቅያስ ወመትመዳድ ዝላም ቅዝር ዘልም ሰበት ህሌት፣ ወራታት ከረም ሐርስ እብ ዋጅብ ክምሰል ሰርገለ ወለዘርእ እት ደረጀት ሰኔት ክምሰል በጽሐ ተሐበረ። ሜምራይ ዐማር ዘርእ እተ ሙዲርየት አቁርደት ሰይድ ዘርእሰናይ ተስፋይ እተ ለሀበየ ሐብሬ፣ ዝላም ሰኒ ተአተላለ ሰበት ህሌት፣ እተ ሙዲርየት ሐድ 5000 ሄክታር ለትዘረአ እክል እት ደረጀት ገሶ ክምሰል በጽሐ ሸርሐ። አሰይድ ዘርእሰናይ እንደ አትላ፣ እት መርከዝ አቁርደት አስክ ክፍለት ወርሕ ኦጎስት ሌጠ 203 ሚሊ ሜትር፣ እት መርከዝ ዐደርደየ 211 ሚሊ ሜትር ለቅያስ አዝላም ክምሰል ሰጀለት፣ እለ ሰእየት ለተሀይብ ከረም ክምሰልተ አፍሀመ። እት ሙዲርየት ጋሽ ለዓል ምና እግል ልትሐረስ ለትሰተተ 35000 ሄክታር ለ34000 ሄክታር በህለት ዝያድ 79 ምእታይት ክምሰል ተሐረሰ ለሐበረ ሙዲር ለሙዲርየት አሰይድ ግደ እስቲፋኖስ እብ ተረቱ፣ ዝላም ክምሰል ለአንበተቱ ተአተላሌ ሰበት ህሌት፣ ቴለል ዘርእ እት ደረጀት ሰኔት ክምሰል ልትረከብ አብርሃ። እተ ሙዲርየት እት ወርሕ ጁላይ ሌጠ እት መራክዝ ምቅያስ ገረንፊት፣ ማይ ሸግሊ፣ አንቶሬ፣ አውጋሮ፣ ዐዲ በርበረ፣ ተኾምብያ ወሽላሎ እብ ዓመት 877 ሚሊ ሜትር ለቅያሰ ዝላም ክምሰል ሰጀለት ወኪል ኤሪና ሐበረ። ሐረስቶት እብ ተረቶም አካሎም ፈድል ዝላም ቅዝር እት ደረጀት ሀረሞ ወገሶ ክምሰል በጽሐ ዲብ ሸርሖ ለዝላም ክእነ ህሌቱ ምን ተአተላሌ ሰእየት ክምሰል ቦም ሸርሐው። እት ቀበት ዐድ ወካርጅ ለነብሮ ኤረትርዪን እግል ረዘቆት ሰንዱቅ አማነት ሹሀዳ ተበሩዓት ለአተላሉ ሀለው። ተፋሲሉ ምን ሓምድ አቡበከር። እት ቀበት ዐድ ወካርጅ ለነብሮ ምዋጥኒን እግል ራዐዮት ዓኢለት ሹሀዳ ወረዘቆት ሰንዱቅ እማነት ሹሀዳ፣ ክምሰሌሁመ እግል መሕበር ወጠን ምሔርበት ምስኩናም ሐርብ ኤረትርያ ሐድ 14000 ዩሮ፣ 3660 ዶላር አምሪካ ወ36000 ናቅፋ ሰደይት በረዐው። እብ አሳስ ለምን ውዛረት ዐመል ወመንገፎ እጅትማዕየት ለበጽሐተነ ሐብሬ፣ 26 ምዋጥን ስካን ሆላንድ መስኡልየት ናይ 14 ዓኢለት እግል ልርፍዖ 5220 ዩሮ ወ700 ዶላር፣ መሕበር ሹሀዳ 20 ጁን አሻፍሁምበርግ ጀርመን አርበዕ ዓኢለት ሹሀዳ እግል ልርፍዖ 2800 ዩሮ፣ እት ማላዊ ለነብር ምዋጥን ክልኤ ዓኢለት ሹሀዳ እግል ሊጹር 1500 ዶላር፣ አንፋር መሕበር ወጠን አዋልድ አንሳት ኤረትርያ ወሙጅተመዕ ጊሰን ጀርመን ክልኤ ዓኢለት ሹሀዳ እግል ልርፍዖ 1420 ዩሮ፣ ክምሰሌሁመ ፉርቀት ዓዳት ሐንዳይ ጊሰን ጀርመን ክልኤ ዓኢለት ሹሀዳ እግል ልርፍዖ 1420 ዩሮ ትበረዐው። እምበር እሊ፣ እት አስመረ ለነብር ስሜቱ እግል ትዘከር ለኢሐዘ ምዋጥን ሰለስ ዓኢለት ሹሀዳ እግል ሊጹር 36000 ናቅፋ፣ ኦሮ ምዋጥን ምን አምሪካ 360 ዶላር፣ ኦሮ ምዋጥን ምን ስዊዘርላንድ ህዬ 300 ዩሮ፣ ቀደም እለ ራፍዐን ለዐለ ክልኤ ዓኢለት ሹሀዳ እብ ተውሳክ ሰደይት ወደ። ልክነት ሀላ ጃልየት ኤረትርዪን ስካን ካንሳስ አምሪካ 1100 ዶላር፣ ክምሰሌሁመ ኦርቶዶክስ ቤት ክስታን ልደታ ማርያም ማንሃይም ወድዋራ ጀርመን 300 ዩሮ እግል ረዘቆት ሰንዱቅ እማነት ሹሀዳ ትበረዐው። እብ ጀህት ብዕደት እዩሳት ኤረትርያት አዋልድ አንሳት ስካን መዲነት ፍሪንሃይም ጀርመን እግል መሕበር ወጠን ምስኩናም ሐርብ ኤረትርያ 2500 ዩሮ ክምሰል በረዐው ምን መክተብ መርከዚ ናይለ መሕበር ለበጽሐተነ ሐብሬ ተአትአምር። ስካን ሙዲርየት አስማጥ ወሙዲርያት አስማጥ ወሐልሐል እት ሕፍዘት ማይ ወትርበት ወአሳናይ ገበይ ረድምየት እቱ ለረከዘ ወራታት ሰርግሎ ሀለው። እተ ሙዲርየት አስማጥ ስካን እዳረት ደዋይሕ አስነዳ፣ ሀውሽ፣ አምበልዳይ፣ ሻካ፣ ወግሬት፣ አስማጥ፣ ሮታ፣ ሸጋሊ ወኤራ ምን ወርሕ ጁላይ እንደ አንበተው በእሉ ሰርግሎ ለህለው ካድም አስክ እለ 3438 ምትር ሙረበዕ ክረት፣ 7300 ምትር አሸረዐት ወ12 ኪሎ ሜትር ጽርግያ ክምሰል ትሸቀ ወሰና መስኡል መክተብ ውዛረት ሐርስ እተ ሙዲርየት ሻብ ያሲን ዑስማን ሸርሐ። ለሰብ ለኬዋ እብ ተረቶም ለእግሉ ሰርጉ ለህለው ወራታት እት ዳፍዖት መትሸርሻር ትርበት ተረት ዛይደት ሰበት ቡ ዝያድ እግል ለአተላሉ ክምሰልቶም አከደው። ሙዲር ሙዲርየት አስማጥ አሰይድ ዑስማን አድም ሄን፣ ለእብ መቅደረት ከርስ ትሸቀ ለህለ ካድም መታክል ምንማ ቡ፣ እብ መትሰባል ወመሻረከት ዛይደት ሰኒ ልትሰርገል ክምሰል ሀለ ሐበራ። እት ሙዲርየት ሐልሐልመ ምን ደንጎባ ወርሕ ጁላይ አስክ 10 ኦጎስት ሌጣ እት ድዋራት ማይ አዋልድ ሐልሐል መለብሶ ወረሀይ እበ ለትሰርገለ ሕድ ለሸብህ ካድም 90,000 አንጀባ ወ4500 ቀላሚጦስ ክምሰልሁመ ክምሰል ትሸተለ ለሐበረ ሙዲር ለሙዲርየት አሰይድ ግርማጽዮን አብርሃ፣ ለትሸተለ ሸትል መታብዐት ወዐቅቢት ክምሰል ትገብእ እግሉ አከደ። እት መዲነት ዐሰብ እግል ሸባባት ደረሰ ወሸቃለ ተእሂል ምህናት ልትሀየብ ሀላ። ለእብ ፈርዕ መሕበር ወጠን ሸባባት ወደረሰ ኤርትርያ እቅሊም ግብለት ለትነዘመ ተእሂል ቴክኖሎጂ ኮምፒውተር፣ ሲንጀር፣ ክምሰልሁመ አትሳናይ ተላጃት ወሙከይፋት ለሸምል ቱ። እሊ ወክድ እሊ፣ 70 ሻብ መትነፈዐት ጋብአም ክምሰል ህለው ለሐበረ መስኡል ለፈርዕ አሰይድ ዑስማን ዐብደልቃድር፣ ሕድ ለሸብህ ተእሂል እት ኩሉ ሙዲርያት እቅሊም ግብለት በሐር ቀያሕ ክምሰል ልትነዘም ሸርሐ። ሀደፍ ለተእሂል፣ መቅደረት ሸባባት እንደ ትጠወረት፣ እብ መባደረት ኖሶም ሽቁል ክምሰል ከልቆ እግል ዊድየት ክምሰልቱ ዲብ ሸርሕ፣ ተእሂል ለነስአው ሸባባት ግላ እብ ናይ እም ህግያ ለትዳለ ክቱብ ልትሀየብ ለሀለ ተእሂላት እብ ዋጅብ እንደ ደርሰው፣ እብ ዋጅብ ኖሶም እግል ልጠውሮ ወድዋራቶም አሆታይ ተእሲር እግል ሊደው ትፋና። እት ሙዲርየት ናቅፋ ትርበት ምን መትሸርሻር እግል ዳፍዖት፣ እብ ሸዐብ ወሸቃለ ወአጅህዘት ሕኩመት ደረሰ ነስአው ተእሂል መድረሰት ዕሉም እጅትማዕየት ለልትሐመድ ወራታት ሕፍዘት ማይ ወትርበት ሰርጉል ሀለው። መስኡል መክተብ ውዛረት ሐርስ እተ ሙዲርየት አሰይድ መሐመድ ሳልሕ መሐመድ ዐሊ እግል ኤሪና እተ ለሀበየ ሐብሬ፣ ለእብ መዓወነት አፍረዐት ውዛረት ተዕሊም ወሐርስ ክምሰልሁመ እዳረት ሙዲርየት ለትነዘመ በርናምጅ እብ ዓመት 5000 ምትር አሽረዐት ወ2800 ምትር ሙረበዕ ክረት ክምሰል ትሸቀ ወሰነ ሐድ 26,000 ሕፍረት ክምሰል ተሐፈረ አፍሀመ። እምበል እሊ፣ እተ ለትዘከረ ድዋራት 4000 ሸትል እት መአሰሳት ሕኩመት፣ መአሰሳት ከደማት እጅትማዕየት ወአብያት ሰከን 23,000 ሸትል ክምሰል ትሸተለ አሰይድ መሐመድ ሳልሕ እብ ተውሳክ ወደሐ። እሊ ክእነ ዲብ ሀለ፣ ዮም ዓመት እተ ለሙዲርየት እበ ገብአ 300 ደረሳይ ለሻረከው እቱ ፊራሮ ደረሰ ዐማር፣ 15,000 ምትር አሽረዐት ልትሸቀ ዲብ ሀላ፣ 16,000 ምትር ክምሰል ሰነ ክምሰልሁመ፣ 16,000 ሸትለት ክምሰል ትሸተለት መመቅርሐት ፊራሮ ዐማር እት እቅሊም ግብለት በሐር ቀያሕ መምህር ፍስሐጽዮን ተኪኤ ሸርሐ። ሐይሳም መተቅብለትና ዲብ አክባር ካርጅ እግል ንትዐዴ። ሐሽም ሙሰለሕ አልሸባብ እግል አብደዮት ሸዐብ ሶማል መትነዛሙ ወመዓወነቱ እግል ለአደቅብ ክምሰል ወጅብ ረኢስ ውዘራእ ናይለ ዐድ ሐምዘ ዐብዲ ባሬ ትላከ። ለሐሽም እርሃብ እንዴ ኢበዴ፣ ሸዐብ መስኩበቱ ደማን እግል ትርከብ ክምሰል ኢትቀድር ለሸርሐ ለረኢስ ውዘራእ፣ ለገብእ ጅህድ ፍገሪት ሰኔት ክምሰል ትትረከብ ምኑ፣ እት ፍንጌ ሸዐብ፣ አንፋር ጄሽ፣ ቅዋት አምን ወፖሊስ መቅርሕ እግል ለሀለ ትወሰ። እተ ለሐልፈ ሳምን እት መዲነት ሞቃዲሾ እት ሆቴል ለጀረ 21 ነፈር ለትቀተለው እቱ ህጁም አልሸባብ፣ እተ መዲነት ለዐለት ሓለት ኢመስኩበት ዝያድ ክምሰል መክረህት ልትሸረሕ። እበ ህጁም ወደርቡ ለተላ መትባዳል ዘብጥ 117 ነፈር ክምሰል ተሓከረውመ ተቃሪር ለሐብሮ። አልሸባብ ቀደም 10 ሰነት ምን እግዳ መዳይን ሶማል ክምሰል ፈግራ ምንመ ትሸርሐ፣ እት መዲነት ሞቃዲሾ እንደ ጀርጠ ሰበት አታ፣ እበ ወድዩ ለህላ ትሉሉይ ህጁማት ላኪን፣ እት አዳም ወሕፍዘት መስኩበት መደረት ዐባይ ለአጀረ ክምሰል ህላ ተቃሪር ለአፍህሞ። እት ጅምሁርየት ኮንጎ፣ ዛህረት ሐዳስ ሕማም ኢቦላ ክምሰል ትረኤት፣ ውዛረት ዓፍየት ናይለ ዐድ እት ዮም 22 ኦገስት አትአመረት። እለ ዛህረት ሐዳስ ናይለ ቫይረስ ምን ሰነት 2018 ክምሰልሁመ ሰነት 2022 እተ ዐድ ሐቆ ለትረኤት 2300 ነፈር እግሎም ክምሰል ቀትለት ወለቫይረስ ክምሰል ትሸበሀ ምኤምረት ዓፍየት ኮንጎ ሕቡራም ህለው። ሕኩመት ጅምሁርየት ኮንጎ እግል እለ እት መዲነት ቢኒ ለትረአ ሕማም እግል ዳፍዖት ጅህድ ትሩድ እግል ልግበእ ትላኬት። እት ጅምሁርየት ኮንጎ ምን ሰነት 1967 ወሐር እብ ሑዱ 14 ዒነት ለዛህረት ናይ ሕማም ኢቦላ ክምሰል ትረኤት ተቃሪር ዓፍየት ለአፍህሞ። እብ ወዚር ካርጅየት ሑሴን አሚር ዐብዱላሂ ለልትመራሕ ውቁል ልኡክ ኢራን፣ እት ሰለስ ደውለት አፍሪቅያ ዝያረት እግል ሊዴ ዮም 23 ኦጎስት ማለ አታ። ለውቁል ልኡክ ኢራን ምስል ሰብ ሰልጠት ሕኩመት ማሊ እንዴ ትራከባ፣ ተጠውሮት እቅትሳድ እብ ዓመት፣ ትጃረት ህዬ እብ ፍንቱይ ለረከዘ ህድግ ክምሰል ወደ ትሸርሐ። ለውቁል ልኡክ ኢራን ዝያረቱ እንዴ አተላላ፣ አስክ ታንዛንያ ወዛንዚባር እግል ለአተላሌ ክምሰልቱ ተአመረ። ለልኡክ ምስል ሕኩማት ናይለ ዐዶታት እት መጃላት እቅትሳድ፣ ዲፕሎማስየት፣ እትፋቅየት እግል ልፈርም መስኢት ገብእ ቱ። እት ፓኪስታን ምነ ሐልፈ ወርሕ ጁላይ እበ ትዘልም ህሌት ዝላም ወህተ እበ ለሰበበቱ ተርቅ ወሀረአት አርድ ዝያድ 780 ነፈር ክምሰል ሞተው ተቃሪር ሐበረው። እበ ብቆት ጠቢዐት እት 95,000 ቤት ሰከን ደማር ሰበት ጀረ፣ አላፍ አንፋር መሕደሮ ክምሰል አለቦም ለተቃሪር እብ ተውሳክ ለአፍህሞ። እምበል እሊ፣ እብ ሰበብለ ተርቅ እት እቅትሳድ ፓኪስታን ናይ ቢልዮናት ዶላራት ከሳይር ክምሰል ጀረ ሰብ መዝ ናይለ ዐድ አትአመረው። እት ፓኪስታን ሌጠ እንዴ ኢገብእ፣ አፍጋኒስታን ለትትረከብ እተን ብዕዳት ድወል ኤስያመ እብ ብቆት ተርቅ ሕድ ለሸብህ ከሳር ጀር እተን ክምሰል ሀለ ተቃሪር ሸርሖ። ሓይሳም መተቅብለትና፣ እግል እለ ሰዓት ለዳለ አክባር ዲብላ ታምም ሀላ። አርእስ አክባር እብ ድግማን። ሙዲርያት አቁርደት ወጋሽ ለዓል ሓለት ዘርእ ሰኔት ህሌት። እግል ረዘቆት ሰንዱቅ አማነት ሸሆዳእ ተበሩዓት ልተላሌ። ስካን ሙዲርየት አስማጥ ወሐልሐል ወራታት ሕፍዘት ማይ ወትርበት ሰርግሎ ህለው። ሐሽም እርሃብ አልሸባብ እግል አብድዮት ጀህድ ትሩድ ክምሰል ለአትሐዜ ተሐበረ። እት ኮንጎ ሕማም ኢቦላ ትደገሰ። ወዚር ካርጅየት ኢራን እት ድወል አፍሪቅያ ዝያረት ወደ።